መዝሙር 11። አድኅነኒ እግዚኦ እስመ ኀልቀ ኄር ወውኅደ ሃይማኖት እምእጓለ እመሕያው። ከንቶ ይትናገሩ አሐዱ ምስለ ካልኡ፣ በከናፍረ ጕሕሉት ልበ ወበልብ ይትናገሩ። ይሤሮን እግዚአብሔር ለከናፍረ ጕሕሉት ወለልሳን እንተ ታዐቢ ነቢበ። እለ ይብሉ ናዐቢ ልሳናቲነ ወከናፍሪነኒ ኀቤነ እሙንቱ። መኑ ውእቱ እግዚእነ። በእንተ ሕማሞሙ ለነዳያን ወበእንተ ገዓሮሙ ለሙቁሓን ይእዜ እትነሣእ ይቤ እግዚአብሔር። እሬሲ መድኃኒተ ወአግህድ ቦቱ። ቃለ እግዚአብሔር ቃል ንጹሕ ከመ ብሩር ጽሩይ ንጡፍ ወፍቱን እምድር ዘአጽረይዎ እምስብኢት። አንተ እግዚኦ ዕቀበነ ወተማኅፀነነ እምዛቲ ትውልድ ዘለዓለም። ዐውደ የሐውሩ ረሲዓን ወበከመ ዕበየ ልዕልናከ ሠራዕኮሙ ለደቂቀ እጓለ እመሕያው። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አድኅነኒ እግዚኦ እስመ ኀልቀ ኄር ወውኅደ ሃይማኖት እምእጓለ እመሕያው። ከንቶ ይትናገሩ አሐዱ ምስለ ካልኡ፣ በከናፍረ ጕሕሉት ልበ ወበልብ ይትናገሩ። ይሤሮን እግዚአብሔር ለከናፍረ ጕሕሉት ወለልሳን እንተ ታዐቢ ነቢበ። እለ ይብሉ ናዐቢ ልሳናቲነ ወከናፍሪነኒ ኀቤነ እሙንቱ። መኑ ውእቱ እግዚእነ። በእንተ ሕማሞሙ ለነዳያን ወበእንተ ገዓሮሙ ለሙቁሓን ይእዜ እትነሣእ ይቤ እግዚአብሔር። እሬሲ መድኃኒተ ወአግህድ ቦቱ። ቃለ እግዚአብሔር ቃል ንጹሕ ከመ ብሩር ጽሩይ ንጡፍ ወፍቱን እምድር ዘአጽረይዎ እምስብኢት። አንተ እግዚኦ ዕቀበነ ወተማኅፀነነ እምዛቲ ትውልድ ዘለዓለም። ዐውደ የሐውሩ ረሲዓን ወበከመ ዕበየ ልዕልናከ ሠራዕኮሙ ለደቂቀ እጓለ እመሕያው። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።